ሰላመትና ትከበቶ ትረይም ወቅሩብ እንደገኩም በርናምጅና ታብዑ ለህሌኩም ሓይሳም መተቅብለት ቴሌቪዝዮን ኤረትርያ እንደትሌኮ አኽባር ቀድም እግልኩም ወአሰልፌ ለዐባይ አርእሱም። ዮም እባ ገብአ መርመረ ኦሮት መዋጥን ምን እምን ሓይሊ ኮሮና ቫይረስ ክም ረክበዩ ተአከደ። እስብዳልየት ኦሮታ ምን 14 ሰነት ወተሓት እግል አዕማሮም አጀኒት ዐመልያት ሰርገለት። ሐረስቶት ምዴርየት ጎሉጅ ቀደም ከረም ኬዋ ወዱ። ሩስያ ወዩክሬን ፍንጌህን ለሀለ ሐርብ እግል ለሀውና ካልኣይት ደርበት ህድግ አንበተያ። ሩስያ እብ መንዕ በይን አሜሪካ ወቴለታ ለሳደፈ ሕዳን ደዋ ወነበሪት ክም ተአተምም ተአክድ። ቻይና ሳልሳይት ደርበት ህድግ ውዘራእ ኻርጅየት ግዋሪ ወሽርከት አፍጋኒስታን ክም ትትሓደር ተአምር። አርእስ ለአኽባር ታብዑ ጸናሕኩም፣ አዜ ዲብ ተፋሲሉ። ዮም እት መራክዝ ፍሑስ አቅሊም ምግብ እባ ገብአ መርመራ ላቦራቶሪ ኦሮት መዋጥን ምን እምን ሓይሊ ኮሮና ቫይረስ ክምሰል ረክበዩ ተአከደ። እብ አሳስ ለዓም ዕልብ ብዝሔ ለኮሮና ቫይረስ ለረክበዮም መዋጥኒን አስክ ለዮመተ 9727 ባጽሕ ሀላ። 9620 ምኖም እንደ ሐየው ለትሳርሐው፣ 103 ለሞተው ወአርበዕ አስክ እለ ሐን መራዐየት ለህለው ቶም። ውዛረት ዓፍየት 29 ማርስ ሰነት 2022። እስብዳልየት መርጀዕየት ኦሮታ ዲብ ሰነት 2021 እግል 300 ምን 14 ሰነት ወተሓት ለአዕማሮም አጀኒት ዝያድ 2500 መዋጥን ዐመልያት ናጅሕ ክም ወዴት ሸርሐት። እተ እስብዳልየት መስኡል ቅስም ዐመልያት ዶክተር ዮሴፍ ተወልደ እግል ኤሪና እታ ለህበየ ሐብሬ፣ ዓም ዐመልያት ናይ ረአስ ወአዕሳብ፣ ንዛም ሽን፣ አንፍ፣ አፍ፣ እዘን ወወራይድ፣ አንያብ ወነከክ ወዐመልያት ምን ተሓት 14 ሰነት ለአዕማሮም አጀኒት ለከምክም ከደማት ክም ልትሀየብ አብርሃ። ምነ ክድመት ለረክበው ለ37 ምእታይት እብ ራድኢት ሻፍገት ናይ መትዓቃድ አምዒት ዛይደት፣ ምስል ሕማም ስከሪ ለልትጻበጥ እልትሃባት ወእብ ሰበብ ናይ ጠቢዐት ወመካይን ብቆት ዐመልየት ለገብአት እግሎም፣ ለ63 ምእታይት ሄኒ እብ መዋዕድ ክድመት ዐመልያት ለገብአት እግሎም ክምሰልቶም ዶክተር ዮሴፍ እብ ተውሳክ ሸርሐ። ለበዝሖ ምነ እብ መዋዕድ ዐመልየት ለገብአት እግሎም ሕማማት አምዓይት፣ ከርሸት፣ ዐሺነት መራነት፣ ናይ ሽን መሻክል ለዐላ እግሎም ክምሰልቶም አከደ። ለገብእ ዐመልያት እምበል ደማነት ለቡ ደም እግል ልግባእ ክም ኢቀድር ለአፍሀመ ዶክተር ዮሴፍ፣ መሕበር መትበረዕ ደም ሰብ ምራድ ወወጠንየት ባንከ ደም ዲብ ቀደሞት ጅንስ ወጠለብ ቅያስ ደም ቀዱሙ ለህለው ዶር ሐመደ። ሐረስቶት ሙዴርየት ገሉጅ ቀደም ከረም ኬዋ አጥፍሖት አርድ ወዱ ህለው። መስኡል መክተብ ሐርስ ለሙዴርየት ሻብ ገብረሂወት በየነ ዲባ ለህበየ ሐብሬ፣ ለሐረስቶት ምን ለሐልፈት ከረም ተጃርብ እንደ ነስአው እግል ሕፍዘት ማይ ዲብ አርድ ሐርስ ሸቁ ክምሰል ህለው ሸርሐ። ዲብ ሳምን ሰለስ ዶል ወክል አምዕል 300 ነፈር ሻርኮ ክም ህለውመ አከደ። ምሽተርከት እብ ጀህቶም ዲብ ግራህ ለገብእ ናይ ጃረፎት ወካርዖት ወራታት ዲብ እተይ ሐርስ ዶሩ ቀሊል ሰበት ኢኮን፣ እግል ዝያድ አድምዖት ናይ ትራክተራት ሰዳይት እግል ትግባእ እግሎም ትፋነው። እብ መዓውነት ማሕበር ወጠን ሸባብ ወደረሰ ኤረትርያ ሳዋ ወመአሰሳት ተዕሊም ውቁል ወኩልየት ሐርስ ሐመልማሎ ለትነዘመ ናይ ሰለስ ወርሕ ተእሂል ምህናት ለሻረከው 44 አንሳት ለብእቶም 102 ደረሳይ ደሐረው። ለመጥመጦር ተዕሊም አካዲሚ እብ ፍዕል ወነዘር ለተላ ተእሂል አሳስ አምር ኮምፒተር፣ ኤዲቲን ወአምር ክቱብ ለከምክም ወበቃዓት ሸባብ ለለዓቤ ቱ። ዲብ ዮም 25 ማርስ ዲባ ገብአት ዓደት መድሐራት ዐሚድ ኩልየት ሐርስ ሐመልማሎ ፕሮፌሰር ወልደአምላክ አርአያ እተ አስመዐየ ከሊመት፣ ለኩልየት ዲብ ረአስለ እብ ዕሉም ሐርስ፣ ብሑስ ሐርስ ወቴክኖሎጂ እብ ዲግሪ ወዲፕሎም ለተህይቡ ክዳማት ተዕሊም፣ እግል ሐረስቶት ወመአሰሳት ጎማት ወተእሂል ክምሰል ትነዝም ወመቅደረት ምህነት ሸባብ ደረሳ እግል ትዕቤ ለትፈናታ ተእሂል ክምሰል ተህይብ ሐበረ። መስኡል ቅስም መሽሩዕ ማሕበር ሸባብ ወደረሰ ኤረትርያ አቅሊም ሳዋ ወመአሰሳት ተዕሊም ውቁል ሻብ ሜሮን አብርሃም እብ ጀህቱ፣ ሸባብ ደረሳ ምስል ዐቦት ቴክኖሎጂ እግል ልሄርሮ ወበቃዓቶም እግል ልጠውሮ ትፋነ። ዲብ 11 እዳረት ደዋይሕ ሙዲርየት ቅሮራ ምን ዮም 17 ፌብራይር እስክ 15 ማርስ ለገብአ ሕርያን መስኡሊን እዳራት ደዋይሕ መመቅርሐት ሽቅል ወልጃን ደገጊት ተመ። ለሕርያን እግል ልትዓወት ወፊሐ ናይለ ሙዲርየት ወሓለት መዋሰላት እት ሕሳብ እንደ አቴት ምን ዮም 3 እስክ 14 ፌብርዋሪ አትፋዝዖት ክምሰል ገብአ ለሐበረ ሙዲር ለሙዲርየት አሰይድ እድሪስ ዐሊ፣ መሻረከት ሸዐብ ለትትሐመድ ክምሰል ዐለት አከደ። መመቅርሐይ ሙዲርየት ቅሮራ አሰይድ አሰፋው ዐንደ ሚካኤል እብ እንክሩ፣ ስዕ ሐዳይስ ወ13 ሽቅል ለዐለው እብ ዓመት 22 መስኡሊን እዳራት ደዋይሕ ወስስ አንሳት ለብእቶም 30 ልጃን ደገጊት ክምሰል ተሐረው አትአመረ። ሙዲርየት ቅሮራ ሐድ 25,000 ስካን ብእታ። መሕበር መፍርየት ሐምለ ወፈዋክህ ሙዲርየት ዐዲ ዃላ ባጥር ለዐለ ወራታቱ እግል ለአትሐስወ ሰለሰ ህድግ ዲብ ዮም 23 ማርስ ወደ። ርኢስ መሕበር አሰይድ ወይኒ እምባፍራ መሕበሮም ምነ ሐልፈያ ሰለስ ወአርበዕ ሰነት እብ ለትፈናተ አስባብ ዕንቁፍ ለጸንሐ ወራታቱ መሻክሉ እንደ ትፈረገ ወእንደ ነዘመ ሸቅሉ ሰርግል ክም ሀለ አፍሀመ። መሕበር እተዩ እግል ልዕቤ ለቀደም እለ ልሸቀ እቡ ለዐለ ምን መፍርየት እንደ ዛቤካ ናይ ወዘዖት ሸቅል እንደ አትሐሶሰ ከድም ክም ሀላመ አከደ። አንፋር እብ ጀሀቶም ፈርያቶም ዱቅሪ ዲብ ሸዐብ እግል ለአዝቡ አካን ዝበ እግል ትትሰመሕ እግሎም ጠልበው። መስኡል መክተብ ሐርስ እተ ሙዲርየት አሰይድ ንጉሰ ወልደሚካኤል ህዬ፣ ለሐረስቶት አላት ጥውር እንደ ትነፈዐው ምስል ሰብ መቅደረት ሐርስ ዲብ ልትፋሀሞ እተዮም እብ ነውዕየት ወቅያስ እግል ለዐቡ አትፋቀደ። ሙዲር ሙዲርየት ዐዲ ዃላ አሰይድ ዐንደ መስቀል አድሓኖም እብ ጀሀቱ፣ ኩሎም ሰብ ጀራዲን ዲብ መሕበር እንደ ትከምከመው ፈርያቶም እግል ለዐቡ እንደ አትፋቀደ፣ ሰዳይት እዳረት ክምሰል ኢትትፈንተዮም ሄነ አከደ። ዲብ ሰነት 1998 ለተአሰሳ መሕበር ሰብ ጀራዲን ሙዲርየት ዐዲ ዃላ 262 ነፈር ቡ። ፈርዕ መሕበር ወጠን አዋልድ አንሳት ኤረትርያ አቅሊም ዐንሰባ ለትፈናተ መጃላት ለአድረሰዮም 23 መዋጥን ዲብ ዮም 24 ማርስ ደሐረው። ምነ አደሐረው 10 አንሳት ምህናት ክያጠት፣ አሽቃል ብስር እዴ፣ አርበዕ ውላድ ወሰዕ አንሳት ህዬ ኮምፒተር ግራፊክስ ወቪድዮ ኤዲቲንግ ለደርሰው ቶም። እተ ዐደት መስኡለት ክዳማት እቅትሳድ ወእጅትማዕየት ለፈርዕ አሰይዳ ትርሓስ አርአያ፣ ለእብ ደፍዕየት ሕድት ለትትሀየብ ተአሂል ዲብ አጥፍሖት መናበረት ለደርሰው ዶር ክምሰል በ ሐበረት። መስኡለት መሕበር ወጠን አዋልድ አንሳት ኤረትርያ አቅሊም ዐንሰባ አሰይደ አምነ ሐሰን እብ ጀህታ፣ ለመሕበር ተአሂል እብ አትወቀለት ክም ለአተላልዩ እንደ ሐበረት፣ ለደርሰው እብ ፍዕል እግል ልጠውሮ አትፋቀደት። መስኡል ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ዐንሰባ አሰይድ ሀይለ ተወልደብርሃን ህዬ፣ መናበረት እቅትሳድ ወእጅትማዕየት አንሳት እግል ትስነባ መሕበር ለልትነሳእ ምስዳራት እንደ ሐመዳ፣ ዲብ ሀደፉ እግል ልብጻሕ መታብዓት ክምሰል ተአትሐዘ አፍሀመ። መሕበር ወጠን አዋልድ አንሳት ኤረትርያ አቅሊም ዐንሰባ እብ ዓመት 942 አዋልድ አንሳት ወውላድ ተብዕን ለትፈናተ ምህናት ክም ሀበ ወሳይቁ ለሐብር። አኽባር ካሪጅ። ውቁላም ሰብ ሰልጠት ሩስያ ወዩክረይን ፍንገ ድወሎም ለሀለ ሐርብ እግል ልትሀወን ዮም 29 ማርስ ዲብ ትርክ ናይ ካልኣይት ደርበት ህድግ ዱቅሪ አንበተው። ርኢስ ትርክ ረጀብ ጠይብ ኦርዶጋን ክለ ለጅሀት ምስዳር አብጠሮት ዘብጥ እግል ልንስኦ ትላከ። እምበል እሊ ርኢስ ኦርዶጋን እሊ ህድግ ሐዲስ ሜርሐት ሩስያ ወዩክረይን ህድግ እግል ሊደው አርድየት ለለአጠፍሕ ክምሰልቱ ሰእየቱ ሸርሐ። ምናተ ሩስያ ወዩክረይን እሊ ህድግ አትፋቅየት ታመት እግል ለአምጽእ ክም ኢቀድር ሐቴ ከእብ ጀህታ ሕቡራት ሀለያ። ክልኤ ለደውለት ቀደም ክልኤ ሳምን ዲብ ትርክ እተ ወደያሁ እሊ ለመስል ህድግ ዱቅሪ እምበል ፋኢደት ክምሰል ተመ ልትፈቀድ። ሕኩመት ሩስያ ድወል ምውዳቅ ጸሓይ እብ ዓመት አሜሪካ ህዬ ፍንቲት እበ ነስአያሀ ምስዳር መንዕ በይን እደ ጋበት እቱ ለህሌት ደዋ ወአሳሲ ሓጃት እስትህላክ እግል ተአትምም ምስዳር ክምሰል ትነስእ አትአመረት። ርኢስ ውዘራእ ሩስያ ሚካኤል ሙሽስቲን ማሌ 28 ማርስ ዲባ ወደዩ ሙእተመር ሰሓፊ፣ እግል ኬስአት ረአስ ማል ቀበት ዐድ በክት ሰዳይት ወሰልፈት እንደ ዐቤት፣ ወራታት መራቀበት እግል ተአክፍፍ ወሸሪካት ሩስያ ቅያስ ፈርያተን እግል ወቅላ ልትከደም ክምሰል ሀላ ሸርሐ። ምን መሳኒታ ድወል ለገብእ ተረብ እግል ልዕቤማ ቅያስ ጀማርክ ናይ አንቀሶት ምስዳር እግል ትትነሳእ ክምሰልቱ ርኢስ ውዘራእ ሚካኤል እብ ተወሳክ ሐበረ። ሰብ መቅደረት እቅትሳድ ሩስያ ለእብ ድወል ሙዳእ ጸሓይ ቅሩር ለሀለ መነዕ ፈርያት ቀበት ዐድ እግል ልዕቤ ወመትነፈዖት ናይላ ፈርያት እግል ለአዚድ ክም ወደ እንዴ ሐበረው፣ እግል ሸሪካት ለዐድ ለነፌዕ ክምሰልቱም አሸርሐ ሀለው። ለሰብ መቅደረት እብ ተውሳክ ክሉቅ ለሀለ መጋድዕት መዋጥኒን ጠለባት አሳሲ ሌጠ እግል ልዛበው ለቀስብ ሰበት ቱ፣ ዲብ እቅትሳድ ቀበት ዐድ ለለሀለ እግሉ ተእሲር ብዙሕ ክምሰል ኢኮን ለአፍህሞ። መንዕ በይን ድወል ምውዳቅ ጸሓይ ምን ቃኑን በረ ክምሰልቱ ወዲብ መናበረት እጅትማዕየት ወእቅትሳድ መዋጥኒን ለመንዓ ድወል ሽንርብ ክም ወደ ሰብ መቅደረት ለመጃል ለሐብሮ። ቻይና ሳልሳይት ደርበት ህድግ ውዘራእ ካርጅየት ግዋረ ወሽርከት አፍጋኒስታን ላተን ድወል ክም ትትሐደር አተመረት። ሀደፍ እሊ ምን ዮም 30 እስክ 31 ማርስ ለገብእ ህድግ፣ ዲብ አፍጋኒስታን ሱዱፍ ለሀላ ናይ እጅትማዕየት ወእቅትሳድ መሻክል እግል አቅልሎት ክምሰልቱ ውዛረት ካርጅየት ቻይና ሐበረት። እትሊ ህድግ ውዘራእ ካርጅየት ሩስያ፣ ፓኪስታን፣ ኢራን፣ ታጃኪስታን፣ ኡዝበኪስታን ወቱርክምኒስታን እግል ልሻርኮ ክምሰልቶም አትሸርሐ። እምበል እሊ አሜሪካ፣ ኢንዶኔዥያ ወቀጠርማ ዲበ ህድግ እግል ልሻርካ ዐዙመት ቅድምት እተን ክም ህሌት ልትሐበር። ምሽተርከት ድወል አፍጋኒስታን ክም ደውለት ርሓ እግል ትቅደር እግል ልህደጎ በርናምጅ ሀላ እግሎም። እት አፍጋኒስታን መደት 20 ሰነት እበ አተላላ መትአታታይ ዐስከሪ ድወል ካርጅ ዲብ በዐድ መሻክል ዐስከርየት፣ ሲያሰት፣ እጅትማዕየት ወእቅትሳድ ክምሰል ሰበበ ልትሀደግ። አርእስ አክባር እብ ድግማን። ዮም እባ ለገብአ መርመራ ኦሮት መዋጥን ምን እምነ ሐይሊ ኮሮና ቫይረስ ክም ረክበዩ ተአከደ። እስብዳልየት ኦሮታ ምን 14 ሰነት ወተሐት እግል ለዐማሮም አጀኒት ዐመልያት ሰርግለት። ሐረስቶት ሙዴርየት ገሉጅ ቀደም ከረም ከይዋ አጥፍሖት አርድ ሐርስ ወዱ ሀለው። ሩስያ ወዩክረይን ፍንጌህን ለሀለ ሐርብ እግል ለህውና ካልኣይት ደርበት ህድግ አንበተያ። ሩስያ እብ መንዕ በይን አሜሪካ ወቴልየታ ለሳድፍ ሕዳን ደዋ ወነበሪት ክም ተአተምም ተአክድ። ቻይና ሳልሳይት ደርበት ህድግ ውዘራእ ካርጅየት ግዋረ ወሽርከት አፍጋኒስታን ክም ትትሐደር አሸር። ሓይሳም መተቅብለትና አክባር እትላ እቱማም ህሌና። ምስላ ታርፍ።